ยุคละ 3 ปีเนี่ยมาสะสะจึงกูยุคละ 3 ปีเนี่ยมาจอกยาขึ้นแม่ดูไหนปุริตภาวะยุคละไอ้ 3 ปีเนี่ยภาวะยุคภาวะยุคจอกเกิดาจอกยาขึ้นแม่ดูไหนปุริตภาวะยุคละป่าเด้เมิ่มมาขึ้นแม่ดูไหนไอ้ที่ภาวะยุคละป่าเด้สะสะจึงเนาะดาไอ้ยุคละ 三门路，三门路，干叫去了。这明白的，对啥叫没好对付？哎，这就个阿妹对阿刚路细心，明白？阿爸对阿刚路细心，要加，这都表的，没好过。的，谁干叫？明白，偏要么都哈，一起把话有，三个人个把的。 ยาวจ้าขึ้นมาดูปริตภาวะยุคสักแรกก็ป่าเด้บงบังเลยบ่มาบ่ได้ปูเนาะน่ะเลยจ้ะยุคละยุคมงเลยเลยสุดแล้วอุษาบ่มองได้ติโลดบ่มีไหนเลยเอริกละ 3 ไอ้นี่ตื่นไม่นี่ได้อะแท้มาก็ไม่มาขึ้นแม้ดูอยากจะขึ้นแม้ดูเตชานี่เตชานี่ตะกั่นอยากกั่นอยากนี่ซ้ําบ่าวดีกังก็บ่ผิดหรอกทีละอโจเปยะดงหรอกสุดแล้วเตชาดงหรอกเตชาดงหรอกกามตัณหาอยิงขันเด้กังเด้กังก็บ่นี่รู้ดิไม่ซ้ําไม่นี่บาเน่ กามวัสระบุมาอจุปิเรกัมมันตะเนี่ยกามตัณหาอยิงขันธาจิเด้นั่นแหละครับเนาะกามวัสระบุมาลุเยนัตเยผิดเลยตะเนี่ยกามตัณหาอยิงขันธาจิเว้ยที่ทุรุสังสารนี้เดี๋ยวไม่ทันเนี่ยเอ้พุ่นน่ะกะที่ไอ้ที่ภาวะยุคปุริตภาวะยุคสู่เด้กัมมะสะยุคกัมจองผิดเด้ยุคหา ဘာဖြစ်လို့ဖြစ်ရတော့လို့ဆိုတော့ကာမတဏ္ဍာအရင်ခံလာခဲ့တယ်။ထပ်ပြီးတော့ပြောမယ်။ယခုမိမ္မာများယောက်ျားများစိတ်ထားလို့စဉ်းစားကြည့်နော်။စိတ်ထားစဉ်းစားကြည့်။မိမ္မာများကအများစုရာခိုင်နှုန်း 96ပဲလှလှပပဖြစ်ချင်ုံတင်မကဘူးဒီအလှအပပြင်တဲ့နေရာရဲ့ခံစားတဲ့နေရာရဲ့မိမ္မာ96ပဲခံစားခြင်းစိတ်ရှိတယ်ဒါကာမတဏ္ဍာမိမ္မာအတွက်ကာမတဏ္ဍာယောက်ျားများကလည်းခုနကရာခိုင်နှုန်း 90ပဲယောက်ျားလိုပဲအာယုန်ခံစားခြင်းတယ်ယောက်ျားလိုပဲလှခြင်းတယ်ယောက်ျားလိုပဲဝတ်ချင်းစားခြင်းတယ်ဒီဟာတွေကဒီပုရိသကာမတဏ္ဍာအဲ့ဒီစိတ်တက်ကအရင်ခံပြီးတော့ဘုန်းကြီးတို့ကာမဝဆရကုသိုလ်ကံပြုကြရောခရရတဲ့တဲ့ကြောင်းဆောက်တဲ့အလူဒါနာပေးတယ်ဥပုံတရင်ဆောက်တည်တယ်အဲဘာဝနာကမ္မထံစီးပြန်တယ်ကာမဝဆရကံပြုပြကြတော့ကာမတဏ္ဍာကအရင်ခံနေတာဖြစ်တော့ဒီကံကဘယ်လိုအကျိုးပေးရ
ဖြစ်မဲ့သူအဋ္ဌိဘာဝရုပ်ကိုပဲအကျိုးပေးရပါတယ်ဒီတော့ကမိမ္မာတဏ္ဍရာလုံးမိမ္မာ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 ယောက်ျားကလည်းတဏ္ဍရာလုံးယောက်ျာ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 းအနောက်ဆက်မရှိရင်နဲ့နားလည်းပါစီနော်အနောက်ဆက်မရှိရင်လို့ပြောတယ်နော်ဒီဥပမာဗုဒ္ဓမြတ်စွာရဲ့အလောင်းမဆက်ရာပါရမီဖြည့်တော်မူတုန်းကယောက်ျား
ယောက်ျားဘဝနဲ့ပြိဋိဘံစံဖို့ရန်ပါရမီဖြည့်တော်မူလာခဲ့တယ်ပြီးတော့ယောက်ျားစိတ်ဓာတ်ကြီးပဲကြားတယ်ဟုတ်တယ်များစွာအလောင်းလေရပြားရေရပြီးတဲ့နောက်တစ်ခါမှမိမမဖြစ်ဘူးဘာဖြစ်လဲဒီစိတ်ဓာတ်ဒီဆန္ဒကယောက်ျားစိတ်ဓာတ်ယောက်ျားဆန္ဒနဲ့နေုံနဲ့မကဘူးဟိုကာမေဓုမိစ္ဆာစာရကံအကျူးအလွန်ကလည်းမရှိဘူး ဘုဒ္ဓမြတ်စွာရဲ့အလောင်းလေဟာတလန်းလုံးဟိုတိရိစ္ဆာန်ဖြစ်လေအဲအထီးအဲလူဖြစ်လေယောက်ျားနတ်ဖြစ်လေယောက်ျားတလုံးလုံးဖြစ်လာခဲ့ရေမောရရအလောင်းလို့ကြည့်ပါသူငါတို့ကလေးကဆုတောင်းကလေးကဒီဘုဒ္ဓမြတ်စွာအလောင်းရဲ့အလုပ်အတွေးဖြစ်ဖို့ရန်သူစိတ်ညွတ်လာခဲ့စိတ်ညွတ်လာခဲ့တော့တသံသရာလုံးသူမိမ့်မဆိုင်ခဲ့ ယောက်ျားတခါမှဖြစ်ပုံမရပါဘူးစာကားတော့အဲသူတို့ရှားကြမဆိုးပါဘူးမဖြစ်ပါဘူးမိမ္မဘဝနဲ့တဲ့သူနေခဲ့တယ်မိမ္မလိုပဲလှခဲ့တယ်မိမ္မလိုပဲကြီးကျဲခဲ့တယ်အဲမိမ္မလိုပဲပညာရှိလာခဲ့တယ်မိမ္မလိုပဲပြညာရှိလာခဲ့တယ်မိမ္မလိုပဲဖရာအလုံးကိုကူညီလာခဲ့တယ်ဒါဒီမိမိတို့ရဲ့ကာမတဏှာဆိုတာကမိမ္မဘဝကိုတာယာနေတာဖြစ်တော့မိမ္မဘဝကအပြောင်းလဲမရှိဘူးကောင်းပြီ မိမ္မမြတ်ဟာတိတ်မိမ္မဘဝဖြစ်ရတာဟာဘယ်ပြီးတော့အထင်လေးခံရတယ်ပေါ့လေမိမ္မဘဝဖြစ်ရတာဟာဒုက္ခတွေသိမြင်ရတယ်ပေါ့လေဘလို့တွေးပြီးတော့မိမ္မဘဝမဖြစ်ချင်ဘူးအဲအကြောင်းအားလျော်စွာအိမ်တော်နဲ့နေရဘေးမဲ့လို့မိမ္မဝတ္တရားတွေပြုနေရဘေးမဲ့လို့မိမ္မဘဝသူကအမြဲဆက်ဆုပ်တယ်ဒီတော့သူ့မှာဒီမိမ္မဘဝကိုဆက်ဆုပ်တဲ့အတွက်ကြောင့် ကာမတဏှာပဲလို့မိမ္မနဲ့ဆိုင်တဲ့ကာမတဏှာမဖြစ်ဘူးသူ့။ဟောတိတိပါဒာတိမဖြစ်ဘူး။အိမ်တော်တယ်လို့မိမ္မကိစ္စကိုရွက်ဆောင်နေရပြီးမဲ့လို့ဆက်ဆုပ်ရဲ့စိတ်က။အဲ့ဒီမိမ္မမျိုးဟာလေဒီသီလသာမှန်မှန်ကလေးလုံလိုက်။အဲမိမ္မဒီအိမ်ရှင်ယောက်ျားကိုလည်းသူမိမ္မဖြစ်ချင်တဲ့ဘဝမဟုတ်ဖဲနဲ့မိမ္မဘဝဆက်ဆုပ်တဲ့စိတ်နဲ့အိမ်ရှင်ယောက်ျားကိုလည်းပဲပြည့်စုံနေရ
ဒါပေမဲ့အများစုကဖြစ်ချင်စိတ်မရှိဘူးမိမလိုပဲအင်းတင့်တင့်တဲတဲနဲ့နေခြင်းတယ်ဒါကြောင့်မပြောင်းလဲကြဘူးဆိုတော့ရတော်ရရာမပြောင်းလဲဘူးခင်မာသီရီအလောင်းမပြောင်းလဲခဲ့ဘူးဥပလုံဝန်သီရီအလောင်းပြောင်းလဲတယ်လို့မမြင်မကြခဲ့ဘူးမသိခဲ့ဘူးဓမ္မဒိနာတို့ထိတ်တန်းတယ် မိမ့်မဘဝကပြောင်းလဲတယ်လို့မတွေ့ခဲ့မကြားခဲ့ဘူးမသိခဲ့ဘူးအဲဒီတော့ကမိမ့်မဘဝဟာသူ့မိမ့်မဖြစ်ဖို့ရန်အဲစိတ်ဆန္ဒကအရင်ကံလာတာဖြစ်တော့ကံအကျိုးပြီးတော့မိမ့်မဘဝပဲအကျိုးပေးရတယ်။တောင်းပြီးရောက်ကြများကတခါတရံမှမိမ့်မမဖြစ်နိုင်ဘူးလားဆိုတော့ဟိုတနေ့တုန်းကရှင်အာနန္ဒအလောင်းလေဒါပေမဲ့သူမိစ္ဆာစာကအမှုတွေနဲ့အဲတဘဝလုံးဆိုပါတော့ပေါ့တိတိသာသာကြီး ပြည့်ကျင်လာခဲ့တာမိမ့်မတိမဖြစ်ခင်ငရဲကြရတယ်နောက်တခါဒီငရဲကလွတ်လာတော့အဲဒီဆိတ်ဖြစ်တယ်ဟိုနောက်တစ်လှည့်ကြတော့မိမ့်မမဟုတ်ယောက်ျားမဟုတ်လာဖြစ်ပြီမိမ့်မမဟုတ်ယောက်ျားမဟုတ်ဆိုတာခုနကဘာဝရုပ်ကမပါပါဘူး ปฏิตันณีณีตรงนั้นยุคละ3ซีโลโซ่ได้แท้มาบาวะอยู่ไม่ป่าวยุคละ20เนี่ยปีเลยแต่ถ้าอย่างตุ๊กอ่ะไอ้ดิตะบวะลงน่ะไม่มาแล้วไม่หุบกูจอกยะแล้วไม่หุบเอ้ไม่มาโลแล้วตุ๊กมาเองกาปิปิตะน่ะไม่ป่าวกูจอกยะเองก็แล้วปิปิตะน่ะไม่ป่าวกูอเล่พอสู้หยุ่นหลอกตาตุ๊กไอ้ดิป่าแม้ดิทุ่งสารได้ไม่ป่าไหนดอกกูดาโลนะบ้งปั้นตุ๊กโซ่บาเด้ တချို့ကြတော့ကစိတ်ကမမှန်ရှင်းရဲ့လို့မိမလိုလဲဖြစ်ယောက်ျားလိုလဲဖြစ်တယ်တဘောအတိုင်းမိမလိုလဲဖြစ်ယောက်ျားလိုလဲဖြစ်တော့ကဟိုခုနကဘဝရုပ်ကနှစ်ခုစလုံးပါလားလို့ဆိုတော့ဘဝရုပ်နှစ်ခုမပါဘူးအဲဒီမိမပန်းတုတ်ဆိုလို့ရှိရင်မိမ
bawa yoga pakai ni. Nada tu mima bawa ni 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 mima lu kan zayeng ga. Mima keliru itu tu kan yau jahat lu sih ni dia ni. Yau jahat lu sih ni dia ni. Kenapa bawa yoga jam dua hari. Wenema bawa yoga jam dua hari. Bungbang lah yau jah bung pola deh. Tak mima ni ni kau biang ni. Ada bungo bungo di ubedo jilu pondo saga korre ubedo jauja pin nende kan mima pin nende kan nyo jau pinzana pide ingaza side du tapi ane side ngalo suro tapi ane mesi mesi sabu pondi mima zaine mima lu kanzare kama jauja inga kak kue kue kele jauja ma suabu jauja zaine lu mima rine bongore kama ယောက်ျားအင်္ဂါကသင်္ချာပြီးတော့မိမအင်္ဂါကဒီရှုပ်ွက်တယ်လို့ဖြစ်သွားတယ်စာစုနော်စာစုအဲ့ဒါကြောင့်ဥပတော်ကြီးလို့ဆိုတဲ့ဥစ္စာလဲအကုသို့ကံပါလာလို့ဖြစ်ရတာအဲ့ဒါကိုယခုဆရာဝန်တွေဘာတွေကပြောင်းလို့တွဲလို့ကုလို့ရပါတယ်လို့ဆိုပြီးတော့ကိုဥပတော်ကြီးတချို့ကိုပြောင်းလဲနေတယ်လို့တော့ကြားရတယ်အဲ့ဒါမရဘူးလဲဘုန်းကြီးကတော့မငင်းပါဘူးသူဆန်ရာရှိတဲ့ပစ္စည်းတွေကိုထုတ်ပြလိုက
bibi, mema bibi, yauja bibi, telulaya meno, ra mema bibi yauja bibi, ami wane ma, edi bawa yone, purita bawa yone, bibi tada kulane kune, kwela geja bi, kwela geja ro, di bawa yoka, etin dare, puritin dare ro, indriya nama tadjane, indriya sada usa kune ma ku asuya de. Indriya sudah asuya dah tu sudah. Jadi, edi bawa juga le, memangnya saya juga tu asuya. Belu asuya. Nasi dek, ni apa sih mah? Di, sejauh utuh jauh ahara jauh, ami wanda mah, jinir sih. Yo di, dua buah ni sih. Dua buah ni dah macam bungdan dan bola tu sih. Oh, ada dek lagi apa sih pernah di, pada kat kemari. Kau ni yari, leh ni yari, si ni yari, apa gula ni bola? Eh, lo bola lo si yang ber. Eh, lo bola lo si yang ber. Di eti bawa yoga, amin beri lo bapa. Tapi kalau beri aku, turu mata di si. Ngah pide ni yama, memang pungan nam si yama, no. Ledwe, cedwe, memang bukan dalam saya. Cezan lesanwe, tujuh. Ami wanda macam ini bersih. Memang bukan dalam saya. Daga, titi, kena bawa juga. Ami beli dulu, tuga soya dulu. Joya tidak boleh. Oh, enggak, memang enggak lebe. Ami wanda macam mereka. Memang enggak, tidak ada boya, boya. Yaujaki me dujaro le bawa yoga, purita bawa yoga, ngasi de kanda asyama, yau asyama, leche yauja bungdan nam boya. Di nyana ane yata yauja bungdan nam boya, amin dulu lu cendir de. Turuga indriya asuya le li, nausong yauja inga le bibita da ke li, tu boya me, tu achi, tu achi, tu achi yode, tu achi duri de akama. เจ้าญาติเองก็ปิริตาตาปอนิยานะปานิยานะแต่อย่างปานิยานะนี้เสลาเราจะเลิกปานิยานะปิสุดแล้วเจ้าญาติก็เลยปล่อยมีเลยปล่อยปิริตาตาตรุติจายาติเอ้อดุตตัตติอย่างดิโลเองาอยู่ดิปิริตาตาขึ้นอย่างสุดแล้วบาวายุอั่วอย่างปิริตาตาขึ้นอย่างเด้อไอ้บาวายุก็เบิกละแก่ดุตนาอะยังกันเนี่ยกังจ้องเนี่ยขึ้นอย่างบาวายุไอ้บาวายุเนี่ยตะโกอะเสียงอย่างไม่มาปุญญานะอะกุนุบ่ล่ะเด้อ ไอ้บาวายุเนี่ยตะโกอะเสียงอย่างไม่มาปุญญานะอะกุนุบ่ล่ะเด้อแต่หน้าได้จักมั้ยทีนี้ปุญญานะพอปี้ลุมวยพาปี้แล้วละได้อาคามาโหยอกยางเลิกะเนี่ยทะเพียงจิตะเมนตะไอ้นี่เฉยจักลุเสียงเดลิยอกยางเลิเนี่ยตัวบุงลาบุงเนบุงไทบุงไม่ติมตากะเลอตุอยู่เด้อนอกจากอภิเยอเนอะถะก็ไม่ติมตาตุอตุอยู่เด้อ
ကြည့်ရင်မင်းကလေးကလည်းပဲတပြင်းကစားဘောကစားပဲမင်းကလေးတွေရဲ့သွားဘုံလာဘုံပြောဘုံဆိုဘုံနေဘုံထိုင်ဘုံအထူးအပြင်မိမိအမေရဲ့အချိုးအစားတွေအကုန်လုံးသူ့မှာအတတ်တွေသင်လို့ပဲဖြစ်နေတာပဲရနေတာပဲအဲ့ဒါကြောင့်မို့လို့မိမကလည်းပဲလေမိမလိုပဲပြောတယ်မိမလိုပဲဖုန်သားနံပေါ်ယုံနေမကဘူး မိမလိုပဲပြောတယ်မိမလိုပဲနေတယ်မိမအမှုအရာတွေအခုမှအကုန်လုံးဖြစ်လာတယ်ယောက်ျားကလည်းပဲယောက်ျားလိုပဲပြောတယ်ယောက်ျားလိုပဲနေတယ်ယောက်ျားလိုပဲအကုန်လုံးဘုဒ္ဓနာအမှုအပြုအမှုတွေအကုန်လုံးဖြစ်လာပါတယ်တခါဒီထင်စဉ်းစားရမယ်အမေနဲ့တချို့သူတချို့အဖေနဲ့တူမိမိလေးဖြစ်ပေးမဲ့အဖေတူသားရှိသေးယောက်ျားကလေးဖြစ်ပေးမဲ့အမေတူသားရှိသေး ဒါတွေကဘယ်လိုအတိတ်ပဲတုံးခွန်ကြီးတို့တရားတော်ကသိကောင်းအမိဝမ်းထဲမှာရုပ်တွေဖြစ်တုံးကကံကြောင့်စိတ်ကြောင့်ဥဒေကြောင့်အာဟာရကြောင့်ရုပ်တွေဖြစ်တုံးကအမေအဖေရဲ့သွေးသားကိုအခြေတည်ပြီးတော့သားအိမ်ထဲမှာဖြစ်ရတာအဲလိုလိုလေးသားအိမ်ထဲမှာအမေအဖေရဲ့သွေးသားအခြေတည်ပြီးတော့ဖြစ်ရတာဖြစ်တော့အမေအဖေရဲ့သွေးသားထဲမှာ အမေရုပ်အစိတ်အပိုင်းလေးတွေပါတယ်အဖေအမေရဲ့သွေးသားထဲမှာအဖေရဲ့ရုပ်အစိတ်အပိုင်းလေးတွေပါတယ်အဲ့ဒီသွေးသားနဲ့ထိတွေ့ပြီးတော့ခုနကဒီပုံငယ်ကလေးကရုပ်အစဉ်တွေဖြစ်နေရတာဖြစ်တော့အဖေအမေရဲ့သွေးသားထဲမှာပါတဲ့ဥဒုကဒီကလေးရဲ့ရုပ်အစဉ်ထဲမှာရုပ်ကိုဖြစ်စေပြီးဥဒုကကံကြောင့်စိတ်ကြောင့်ဥဒုကြောင့်အာဟာရကြောင့်ဖြစ်တဲ့အထက်မှာ အမေအဖေရဲ့သွေးသားဥဒုကကူးဆက်ပြီးတော့ကလေးကလေးမှာရုပ်နေရတာလေဒါကြောင့်မို့လို့ကလေးကလေးဟာတချို့အစိတ်ပိုင်းကအမေတူတယ်တချို့အစိတ်ပိုင်းကအဖေတူတယ်အဲတမီးအမေကိုများများတူမယ်ဒါအဖေကိုများများတူမယ်ဒီရုပ်အကူးဆက်ရှိတယ်အမိဝမ်းထဲမှာရုပ်အကူးဆက်ရှိတယ်အဲ့ဒါကြောင့်မို့လို့မိဘနှစ်ဦးကအသာဖြူရင်ကလေးကလေးအသာဖြူတယ်မိဘနှစ်ဦးကအသာဝါရင် ကလေးကလေးအသားဝါတယ်မိမနှစ်ဦးကအသားမဲရင်ကလေးကလေးအသားမဲရဲ့ဒါကြောင့်ဒီစောစောစီးစီးကလေးကလက်ထပ်မင်္ဂလာအချိန်ကလေးကယွေးနေရင်လေတိတ်ယွေးဖို့ကောင်းတာပဲဟုတ်ပြီနောက်ဒီသွေးသားဟာကဟိုမှာသားသမီးတွေပေါ်လာမယ်သားသမီးတွေရဲ့ကံကြီးမကဘူးဒီပုံပန်းကလေးတွေဆိုပါတော့အမေအဖေချောရင်ဟိုသားသမီးကလေးတွေချောเสียတော့များအမေအဖေအယုတ်ဆိုးလို့ရှိရင် သားသမီးလေးတွေအယုတ်ဆိုးလို့ရအတော်များတယ်တရားဒီအတော်များတယ်ဆိုတာအဟိုအတိအကျမဟုတ်လို့အတော်များတယ်ဆိုတာကံကပါလာသေးတယ်ကံကြောင့်ဖြစ်တဲ့ယုတ်တွေကအမေအဖေနဲ့မဆိုင်ပါဘူးဒီခုနကဟိုဥဒုကြောင့်ဖြစ်တဲ့ယုတ်ကအမေအဖေနဲ့ဆိုင်ပါတယ်ပြီးတော့အမေအဖေရဲ့သွေးသားထဲမှာဒီစိတ်ကြောင့်ဖြစ်တဲ့ယုတ်တွေကပါတယ်သွေးသားထဲမှာအမေအဖေကအမှတ်နှမဲ့နဲ့ကာမဂုဏ်ခံစားတယ်လို့ဆိုပြီးတော့
ကိုယ်ကလည်းမြတ်ပါအဲ့ဒီစိတ်တစားယောက်ကဆက်နေတယ်အဲကုဆက်နေတယ်ကုဆက်နေတော့ကလေးတွေမိဘများရဲ့ညံညံသွားအဲခတ်တူတူကလေးစိတ်နေစိတ်သာခတ်တူတူကလေးဖြစ်လာတယ်ဒါအမြဲတူရမယ်လို့မဆိုးနိုင်တာကမသေးချဘူးမြတ်သွားဖြစ်ဖြစ်ဘုန်းကြီးကဒီကြီးဒီလောကကြီးတစ်ခုလုံးကိုပြောရတာနားလဲစေရတာအဲသေးချလုံးလို့ဘုန်းကြီးတို့တရားတော်ကသေးချလုံးလို့ สาระอุปมาเนี่ยอธิบายได้พ่อหาเนี่ยมีวาในมามีวาตื้นในมาอ้องโหลจริงดีพ่อหาพ่อหาဖြစ်တယ်တဲ့ဖွဲ့ရဲ့ဒီအသွေးရံမှာဝါတယ်မြေကြီးတွင်းထဲမှာအောင်းတဲ့ဖွဲ့ဟာအဲဖွဲ့မြင့်ဖြစ်တယ်မြေနဲ့တွင်းထဲမှာအောင်းတဲ့ဖွဲ့ဟာဖွဲ့နဲ့ဖြစ်တယ်တဲ့ဒါအမိပါတွေကုသလောက်တော့မဆက်ဘူးမြေနဲ့ဒီဖွဲ့ကောင်နဲ့ဆက်နေတာတောင်မှအသွေးရံပြောင်းတယ်လို့စာကဆိုပါတယ် ပြီးတော့ဘုန်းကြီးတို့ကအမနာသေးကြတယ်အမနာသေးကြတော့ဘာလို့ရသလဲဆိုတော့သိရွေးရတာပဲလေလက်ထမင်္ဂလာအခမ်းအနားတို့ကပဲမထခင်စိတ်နေစိတ်တာပဲလို့ရှိတုံးအညဉ့်ညံလောပဲလို့ရှိတုံးအယုတ်အဆင်းကပဲလို့ရှိတုံးအမျိုးကပဲလို့ရှိတုံးအမျိုးလိုက်လဲစိတ်တွေကဖြစ်နေတယ်ကိုအကုန်လုံးရွေးရပါတယ်အဲ့ဒီတော့အကုန်လုံးရွေးနိုင်ရင်ကောင်းတာပဲဘုန်းကြီးတို့ရှင်းတော့လာတော့အထူးအဖြင့်ဘုန်းကြီးတို့အမျိုးမ
အဲဒါတွေကိုအကုန်လုံးနဲ့မလိုက်နိုင်ဘူးမောင်နှမချင်းလက်ထပ်ပေးလိုက်ကြတယ်ပြုရအမျိုးလက်ဒီအမျိုးပဲပထမဆုံးရွေးရင်မောင်နှမတဝန်းဝဲကြီးရွေးတယ်ဘယ်နဲ့ပြောပြောပဲတဝန်းဝဲကြီးရွေးတာပဲတဝန်းဝဲကြီးမရတော့မှနှဝန်းဝဲရွေးတယ်နှဝန်းဝဲကြီးမရတော့မှသုံးဝန်းဝဲရွေးတယ်အဲ့ဒီကဟိုဘက်ကတော့တော့မဆက်တော့ဘူးဘာဖြစ်လို့လဲသူတို့စူးစမ်းထားတဲ့ပစ္စည်းတွေကိုတခြားသူတွေသုံးတာ
เออเตยอกเนี่ยเตยอกอตกเว้ยพี่รอกะเลดิจี้หยังพี่รอลาจักลูกอยู่ตอๆยောက်เลยสมมุติสิหยังเป้เอซาก็ပြောတာก็တော့ตรุมาสุบาတော့หลูล้ําหยောက်เลยสมมุติกามสิทธิ์กะเลดิวินดิโหล็อกอีเสียတွေကเออตรุเบเบเบจาเบยုတ်ห่าเออทิ้งชะลาพี่ตรุပြောจักลูกนี้เนี่ยตัวห่าถ่าจีเป้ ดิมาแล้วเนี่ยมีบาญญาก็ปอกหลุมมาท้าไหนกูกูตะมีกะเลใส่ไปแล้วผิดนี่ดิกูตากะเลใส่ไปแล้วผิดนี่ดิไอ้นี่กามาอตวาอลาปองอตินโหลบ่าโตเด้พี่รอจ้องหญ่าสิจ่ายาบ่าเด้บ่าพี่รอต้าบ่มาซุมาแล้วป้าแม่เลยมาแล้วป้าแม่เลยดิต้าบ่มาซุดิไอ้นั้นแล้วป้าแล้วป้าดาเด้ป้าดาอยู่มะกะกูไอ้นี่กามาผิดแต่ใส่ดาตลอดซ้ําบ่า ဘုန်းကြီးကသူမပြောဘူးဘုဒ္ဓမြတ်စွာရဲ့တရားတော်ကိုဘုန်းကြီးဟောပြီနော်နာဟံဘိကဝေအိယံဧကရူပံပိသံနုပ္ပသာမိယံဧဝံပုရိသသာစိတ်တံပရိယတာယတိတ္တိယထိယံဘိကဝေအိတိရူပံဘိကဝေဘိကုတုဧတိရူပံမိမ္မာဤအစင်းသည်ပုရိသသာယောက်ျားဤစိတ်တံစိတ်ကို ปริยาดายะอกုံติ้งจุ่นနိုင်၍တိတ္တတိယတာတိတကဲ့သို့ဧဝံဤယတုယံအခြင်းအစင်းဟူပါယုံသည်ပုရိသသာယောက်ျားဤစိတ်တံစိတ်ကိုပရိယာဒါယအကုံသိ့ကျွေတိတ္တတိဒီနိုင်ဤအញ្ញံမိမ့်မရဲ့အစင်းမှတပါသောတံဧကရူပံပိတို့တကုသောအစင်းကိုလီအဟံငါဖျားသည်နာသမနုပ္ပသာမိမြင်တော်မမူတဲ့အယွေရောက်လာတော့ ယောက်ျားရဲ့စိတ်ကိုဒီအဆွဲဆောင်နိုင်စုအဆင်းနဲ့မှာဘယ်အဆင်းလုံးဆိုရင်မိမ္မာအဆင်းပဲမိမ္မာအဆင်းလောက်ယောက်ျားစိတ်ကိုဆွဲဆောင်နိုင်တဲ့အဆင်းဟာဓမ္မလောကကြီးတဲ့အခုမှမရှိပါဘူးတဲ့ပြောလေဟိုအစားတွေလှတယ်သဘောကျတယ်နှစ်သက်တယ်မရမကလိုချင်တယ်ငိုတယ်ဒါပေမဲ့မိမ္မာအဆင်းလောက်စိတ်ကိုမဆွဲဆောင်နိုင်ဘူး ကိုပစ္စည်းဒီပစ္စည်းတွေအင်မတန်လှတယ်လိုချင်တယ်ငိုတယ်မရမကရှာတယ်ခိုးတယ်တိုက်တယ်ဖွက်တယ်ဒါပေမဲ့မိမအဆင်းလောက်စိတ်ကိုမဆွဲဆောင်နိုင်ပါဘူးတက္ကပေကဝေယဟန်တို့ယတိတံယံဤတံပုရိသာရူပံအခြင်းယောက်ျားအစင်းသည်အတ္တိရှိယံအခြင်းအစင်းသည်ပုရိသသာယောက်ျားဤအဋ္ဌိယမိမ္မာဤစိတ်တံစိတ်ကို ปริยาดายะอกုံติ้งจุ่นฤทธิ์ติฏฐิดีนั้นอีญาณยောက်ญาอสิ้นมาตะบะတော့ตันเอกรูปังปีโตตะกุโตอสิ้นโหลนี่อหังกาพยาดีนาตมุปัตตามิမြင်တော်မမူမိမရဲ့စိတ်ကိုဆွဲဆောင်နိုင်တဲ့အစင်းဟာဘယ်အစင်းလုံးလို့ဆိုရင်ယောက်ျားအစင်းပဲတိပင်းပစ္စည်းတွေလိုချင်တဲ့သိလိုချင်တဲ့အဝတ်တွေအစာတွေအဝတ်ကောင်းကြိုက်တဲ့အစာကောင်းကြိုက်တဲ့သုဘိမဲ့လို့ စိတ်ထဲမှာတဲ့ယောက်ျားရူပါယုံယောက်ျားအဆင်းလောက်ဒီစိတ်မထိခိုက်ပါဘူးယောက်ျားအဆင်းယောက်ျားရူပါယုံကိုမြင်ရလို့ရှိရင်မိမရမြရဲ့စိတ်ဟာအမတန်ထိခိုက်ပါတယ်တရားတော်ကအပြန်အလှန်ပါပဲเนาะအပြန်အလှန်ပါပဲတခါတတ်တာယုံယောက်ျားတွေဘယ်လောက်ပဲစကားပြောကောင်းကောင်းယောက်ျားအချင်းချင်းသိပ်ပြီးတော့မဆွဲဆောင်ဘူးမိမကြတော့ယောက်ျားတစ်ချင်းဆိုလိုက်တယ်ဆိုရင်ပဲ စိတ်ကိုထိခိုက်လို့တခါမိမမရဲ့အတန်ကိုလည်းပဲယောက်ျားတွေကအတန်ကြားရင်ပဲ
ဒီမင်းမစိတ်ကိုအဆွဲဆောင်နေကြုံတယ်ဟိုဒီထက်မှာပြည့်ပြင်စားပြီးတော့အမွေကြံနေပါနေနဲ့ပါလာလို့ရှိရင်သူကအမွတ်တည်တာပဲငါကကိုယ်အနံ့ကိုပဲဆွဲဆောင်နေမိမရဲ့ကိုယ်အနံ့ဒီအနံ့ကပေါ့လေမဆိုးရရင်မဆိုးပါဘူးတချို့တော့ကိုယ်အနံ့ကဆိုးရပါတယ်အနံ့ကမဆိုးရလို့ရှိရင်မိမရဲ့ကိုယ်အနံ့ဟာကြောက်ရရဲ့စိတ်တွေကိုအဆွဲဆောင်နေကြုံပါပဲတဲ့ယတိယံဘေကဝေအေတိရတော့ ยะตะยีดันเบกะเวปุริตะระโตติมิ่มะเยอะยะตาเอยอกย้าเยอะยะตาสู่ดากะติโลมิ่มะฉะปยุบปิ๊ดจ้วยมิ่มะกะปยุบเปลี่ยนปิ๊ดจ้วยดิอะยะตากะเลกะยูยูฮอเตลุบารุตั้วซาลุก้องเนอะยะตากะตะมิ้วก้องน่ะเวดามะลุกุสะนีกุฉิตุกะปยุบเปลี่ยนปิ๊ดจ้วยนี่เดอะยะตากะเต็มมีเลเดติยอกย้าญากะเลตะโลเวเอ มิมิตะนี้ก็สุบ่าเนี่ยไผ่มากองโหลดีหาเลยซ้าเลยป่ะเนาะซ้าเลยซ้ามาเออดีดีเซ้ก็เลยซ้าเลยซ้ามามาซ้าเจ็บมุสุเลยไม่อยากจ้ากะตาๆยาๆกรุณาอี้สวนเนี่ยเปล่าเลยสิยินดูซ้าผิดเด้ซ้าไหนเด้ซ้าเย็ดเด้ไอ้อะอยากจ้ากะปุญญ์ด้วยเลยสิยินดูอมตะวันตาเด้ดีจ้าจะได้อย่างปุญญ์ด้วยซ้าก็ตีจ้นโหลลูกเรก็อ่ล้นโหลไม่ปุญญ์น่ะจ้ากูไม่ปุญญ์น่ะจ้ากู เออกุสณีตรุฉิตตาฉิตตาเนี่ยไม่ฉิตตาจ๋าอูเออสาก็ไอ้ตะหลอกนี่จะมีนะอยะตาสรแล้วองค์สาปุญญ์ปี้တော့จ้วยเนี่ยเอออยะตาถ้าจังนี่ตะชู่ที่เอ่อเสยงรู้บ้าตรงว่าเสียมาอะไรนี่บานี่อเปาะสู่ปุญญ์เนี่ยแต่เตียนอะไรสรแล้วองค์สาดีได้เป๋สิดีได้เป๋สิแล้วจังตรุตั้งมันชินๆเสียมาอะไรนี่เนียอ่ะ เออสึกาပြောတယ်အခါချူယူသားသားဒီလူမမာတွေကိုအဲ့သက်သားအောင်ပြောရတယ်လူမမာတွေကိုစားခြင်းအောင်ဆေးလို့ဘာလို့ကိုပြောဆိုပြီးတော့တွေးရတယ်ဒါကလူမမာတွေကမြန်လုံးလို့မတတ်နိုင်လို့ဒါကိုတကယ်ပြုပြင်နိုင်လို့ရှိရင်အမှန်တန်ကောင်းပါတယ်အမှန်တန်မှန်ပါတယ်သူများမပြောနဲ့တခါတော့ငါဘုန်းကြီးတို့ရဲ့ဆရာအလောင်းဒီမဟောဒရာဟိုသိမ့်တွေဝင်းကမင်းတို့ကဂုံးတိုက်လို့ အရှင်မင်းမြတ်ကိုကြံပါလိမ့်မယ်လို့ဂုံးတယ်လို့မဟောဒရာထွက်ကိုပြေးရပါတယ်ထွက်ပြေးတော့ဒီနတ်သမီးကဒီနတ်တော်မှာရှိတဲ့နတ်သမီးကမဟောဒရာရဲ့ပြဿနာအဖြေလေးတွေကြားရတာသူစိတ်တိုင်းတဲသဘောကြမဟောဒရာပြောတဲ့စကားတွေသူသဘောကြတယ်အဲ့ဒါတွေမကြားရတာကြားတော့သူနဲ့စိတ်ပေါက်တယ်ဒါနဲ့သူပြဿနာမေးတယ်ဒီပြဿနာဘယ်ရဲ့အတွက်ဖြစ်နေဖြစ်ရော မပြင်းနေလို့ရှိရင်ဘယ်နဲ့လုပ်မယ်လို့ရှင်မင်းကြီးကြောက်ပြီမဟောဒရာပြန်သူကလည်းဒီအပြစ်ရှာထားတာဖြစ်တော့ပြန်ခေါ်ပါလို့မပြောနဲ့ဒါနဲ့အမကြီးတွေကိုအဖြေခိုင်းတယ်ဒီပြဿနာဖြေတတ်ဘူးရှာလို့ကိုမရဘူးကဲမဟောဒရာပြန်ခေါ်မှပဲလို့မဟောဒရာကလည်းထွက်ပြေးတော့မှုကအထင်မသေးအောင်လို့ဟိုဒီခိုးနေဖို့မှရှိတဲ့ ไอ้เนี่ยไอ้มาตัวอ่ะอคาซาตะบงนึงเนี่ยဝင်หลุดเลยนมโลชินเสร็จดีสุซ้องเนี่ยบาเรบาเรเนี่ยชุบเลยมาซะลูกอคาซาก็ဝင်หลุดไม่ได้อคาซาก็ทมิ้นซาที่เหยตอกบ่เลยဝင်หลุดไม่ได้นอกต่อดิไอ้เล่นเนี่ยน่ะไล่ไปแล้วชาได้อาเทมอ่ะไอ้ตองแบ่ชาได้อืมดิอมัดก็ญิ้นเนี่ยซี้ไปแล้วไล่ชาได้เนี่ยมาหมอตระก็ญิ้นเนาะไอ้อมัดเล่นญิ้นย่อหมอตระก็ตุซ้าไม่หลุดเปลี่ยนเนี่ยเปลี่ยนซะได้ ทมิ้นตัดจังเนี่ยสุบ่าတော့สัญญาณทมิ้นนี่สิเอ้ยอมัดนี้แลเนี่ยย่อฮะกะนี่တော့อมราปิ่นจ้วยเนี่ยทมิ้นก็ซ้ายอ่ะတော့มาเว้ยหลุซุบิ๊ดเอ้ยนี่ล่ะกูไม่ซ้าหรอกกูปุ้ยเนี่ยที่ตะหน้าว่ะตะหน้าที่อมราปิ่นจ้วยเนี่ยที่ทมิ้นซ้ายอ่ะတော့โอ้ ที่ตัวตัวที่ตัวก็จ่าနေတယ်မစားဘူးဟိုမှာခက်ကြမ်းကြမ်းလည်းဖြစ်တယ်
เออตุ๊กตาตาดูผิดตัวซ้ายอะไรทําไมกูกระนี้อมรากเมตตาอธิอสุนเนี่ยเปลี่ยนพี่แล้วช่วยได้ทําไมกูตุ๊กซ้ายอ่ะเอ้อล่ะจังตุดิดิทําไมไม่ซ้าเว้ยเนี่ยหนีไล่ไปตอนผู้นี้น้ําเลยน้ําเลยจ้ะเลยไอ้มณีตรงน่ะอัตเสียยี้เดิมมาไอ้ม้วนช้ําน่ะยี้ปาละได้หมดล่ะไอ้ม้วนน้ําเลยลูกดิลูกผิดนี่จ้ะเอ็มตันตะหยอดเดียวเหม่ๆนูนูเนี่ย ดิละตะปี้ได้อาคาก็ซาปี้တော့ที่ช้ํามายี้ฤดูอมยูยูปิสุยาบาเดอมยูยูทิ้งได้ยาบาเดอเปญล่ะปิดได้กาไอ้ที่พุทธบายุสุรากะတော့กามกุเมดุงอตุ่ยเปติกามกุเมดุงอตุ่ยหาลูฤาก็တော့อมัตตะเมเนกามกุเมดุงอตุ่ยปี้ได้เปปี้ได้ถูกได้ล่ะผิดได้ถ้าใบแม้ลูก ตันดีเตผู้อย่างอมโยตาอมโยตมิอลังมลีฤาดีเฉยหมดตัวสร้างเหมี่ยวเลยตะชั่วมาตะชั่วไอ้อันนี้บ้ามาสวดแล้วตะเสียก็ขึ้นนี้ๆนักก็ขึ้นนี้ๆมีบ้านน่ะปาป้องเต็นเนี่ยเฉยหมดตัวสร้างเหมี่ยวเลยอมิอมิเยตาไอ้เนี่ยมาตัวตานักขุชี้นี่แหละเฉยตัวตันดีตีลูกอศีอภิสงฆ์เลยเอ้อล่ะรู้จี้เลยตายอ่ะพ่อนี่อ่ะตั้งแต่ชินๆเนี่ย นี่จะไอ้จ๋าป่ะตั้งแต่ชินๆเนี่ยชินๆไปเลยจ๋าป่ะบ่รู้เอ้ตันนี่ดูเลยตันนี่ตาเลยเหมียวนี่เด้ยောက်ล่ะตัดเด้ชี้ล่ะตัดเด้เอ้อไอ้นี่อาคามาพระอาลองญาติจ๋าတော့เมรอจี้ก็ไอ้นี่มาอุโบสร้างปี้တော့ลาดีนี่มาอุโบสร้างปี้တော့หนีได้เฉยตันนี่ปี้ไปเด้เพิ่นน่ะดิมีบรรณบาลเนี่ย อตุไม่ซะขึ้นมาเว้ยล่ะเพิ่นน่ะจังตันนี่ตีไหนรู้สรแล้วดิโลนี่มิบานะบาอตุซะขึ้นน่ะก็ตะเจิงแล้วสรยังคนเนี่ยแล้วตันนี่ตีบ่อย่างอขึ้นสิเด้ตะชุ่มเนี่ยไส้ง้าเยแล้วตันนี่ตีบ่อย่างอขึ้นสิเด้ลูกบอกบาเด้ถ้าจังบ่ลูกดิมิบานะบาก็ป้อบ่ซะๆกะเลตะโลบ่ฮู้อย่างกูดิตันนี่ตีแม่กะเลกะเลเยลาแม่อสีสิงก็จี้พี่แล้วมิมิโลใส่ช้านๆตาๆกะเลเปียงๆชวนๆกะเล ตั้งนั้นชินๆกันเลยเอ้ตะโลเปียวๆบ่ว่าเนี่ยบาเด้พ่อนี่โลดิจ้างสาภิกขกะบ่ฮู้โลกิจ้างสาก็ဖြင့်บะลองเนี่ยเปล่าตะดงรู้สรอิงกะติงกาตังบวะติหัตตยะตะปิสายะติอิงกะติงกาอิงกาจีเงไดอิงกาจีเงไดมาตังบวะติဖြစ်หัตตยะตะปิใส่ณะลงมาลิตังบวะติဖြစ် อัตตาเวปุฏโฑนามาติปุฏโฑนามะตาสุเรอะยาวัตถุหาอัตตางะกูบาเวติบะมีกะผิดละเดะเลยสุยตรุกะโหปฏิตันติกัมมะสะยุติบาเลยตรุกะไม่ติบุเลยไม่ตรุกะอัตตาดิกัมดิบาสุเรอะยาวัตถุหาดิมีบะนะบะอตุเสร็จลงน่ะใส่แลบาเลยยุบแลบาเลยงะณะลงหน้าฤแลบา ที่ดูได้เอ้าล่ะเนี่ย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 เ
ตะกะลีตางะไม่ลูกอภิเษกตัวเนี่ยเสื้อลูกสิอภิเษกยุ่งพี่แล้วงาลีเว้ย အဖေကမစိတ်မဆွေးရဘူးဒီလားသူဆွေးရမယ်လို့သူမလေးမလို့ဆွေးတာငါကလေးပဲဒီလောကီကလောကီကလောကီကဘယ်လိုသွားနေလဲဘုန်းကြီးမတော်ကလောကီကစားရဲတရားတော်ရဲ့စားရဲအဲ့ဒါလို့အဲ့ဒါလို့စုံပြီးတော့ဗောလေစဉ်းစားရပါတယ်စဉ်းစားရပါတယ်ဒါကြောင့်မို့လို့ဒီဘုန်းကြီးကပြစ်ပြစ်ခါခါကြီးအဲကျောင်းတန်းသားတွေဒဂါရကမတွေမဟုတ်ဘူးရှေ့ဆက်တည်းရှိတယ်ရှေ့ဆက်တည်းရှိတယ်
ตะซ้อนสาสีหลอกบ่เลยเอ้อลาๆๆบ่รอให้จี้รอเสียตะอย่างมาเด้ที่มวยโหมีกล้วยเนี่ยแท้ท่าเด้โตยิงตอกบ่เสียดีสิเอ้อตอกเพิ่นนี่พันธุ์นั้นนําบ่ไปพระดุติยามวยกล้วยเนี่ยเสียดีตะอย่าง
ดิมุญุลาขึ้นมาเลยมุญุลาขึ้นတော့သူမိမ့်မှာကိုမွေးဘွားကနေပြီးတော့ချက်နေတာတကြီးကြီးဒါနဲ့တစ်ချိန်တော့ခုနကသူ့ညီမတ်နဲ့ပေါ့လေဒီမကြီးနဲ့ပြောပါနေတော့သူအိမ်ဘွားကနေပြီးတော့ကိုရှောက်တိရောက်ရှောက်ရကသူလည်းပဲစိတ်မထိုင်နိုင်ဘူးလားမသိဘူးလွန်ပြီးတော့ကြာသွားတယ်ကြာတော့ဟာဒီမွေဟာဘယ်နဲ့ဆိုပြီးတော့တတ်ကြပြန်ရောနှစ်ဘဝရှိပြီတတ်နောက်တော့သူ
di mana lu suara muka mabiau tu, di emak tu nuag lilap je, oh, pada mak kuli lilap je, kuli lilap je, mema tu nenek tua ni ganai ayuh dia ni tua ni solusi ye, mema nak betapa kau lain dia kan, bawa ni ini kat tu selangnya deh, hey, kau mau suji berapa mula tu baru ni, tanya ramai mala siapa? เจ็ดดอกมะเพชรกูดิคุยเลยตั้มมาไปสุดแล้วมิ้งมากะตุ้งนี้ปูหันเนี่ยดิคุยเลยตับบายอ่อตุ้งบวชสิเนาะแต่กะดีไอ้มาไปนัวกะลีลาผิดเปลี่ยนเนี่ยนัวกะลีลาผิดเปลี่ยนแล้วนัวกะลีอยอยเลนเนเนตั้วได้เลยส่วนดิมิ้งมาเอาไล่ไม่ได้เว้ยตะนาเสียก็ได้ตะนาเสียก็มาเอ้อน่ะตุ้งลงยาเปียงยาแล้วตะกะมิ้งมากะดินัวกะลีตับยันอ่อเลบวชสิกว่าดิถ้าอย่างไม่ยี้เนี่ยมัดเลงโกตัด เลซะตั้นออมเป็นโหลดีๆอุทุตะเลก็มัดทาจ้ะพี่แล้วนอกตะฉิ่งจ้าတော့ဒီကလေးကဒီမိမဝန်းလဲမှာဝင်စားပြီးတော့ตาကလေးလာဖြစ်ပြန်တယ်ဒီๆๆငိုးလေးငိုးကလေးကသူစားတိတရညာရရှင်းပြအောင်လေးအောင်းပြီးတော့ဟာငါအမေတဲဆိုပါလားအတိကမခံတော့ငိုးတာလဲဒီအဝေးတို့ကတော့လွတ်တိုက်လို့ဆိုတာမပြောနဲ့အတိမခံဘူးငိုးတာလဲ ดันเนี่ยอภ้องอ่ะมวยอ่ะเนี่ยลุตไตยอ่ะเนี่ยโนโนกูเนี่ยสุบ้าတော့ပေါ့လေတိုက်ရတယ်နောက်တော့နက်နေကလေးနားလဲတော့အဲ့ဒီအချိန်နဲ့အမေအချိန်မခံဘူးလက်ရှိကိုမခံဘူးနားလဲလို့မေးလို့မြန်လို့ရလောက်တဲ့အချိန်ကြတော့ငါမီးပါဖြစ်လို့အမေကလည်းကြောက်လာမှာဖြစ်လို့မလေးအမေဘုဟုစစ်ဖြစ်အောင်လေ เลี้ยงว่าลงตู้ตัดแต่เจ้าไม่ยอมหรอกเฮ้ดลุสวยดวงนี้ก็ไม่ได้ยัดเลยสุบิแล้วถั่วถั่วไปแล้วเจ้าได้เจ้ามาที่ยอมยาเล็กก็ตีนก็อภาละเบิกตุนี้เจ้ามาตีนก็ตังเวก็ยาหรือลอกาที่อภิโกเย็นหรือเตยานี่ไม่เลยยัดน่ะเนี่ยก็ต้องยันน่ะဖြစ်တယ် ที่มิมาดิอะหมาก็ไม่เกลอเลยไอ้นี่ไม่มาတော့ไต่สู่ล่ะเว้ยไต่สู่ล่ะเออไต่สู่เลยมั้ยตู้อย่างยะหันน่ะဖြစ်จ้ะมิมาเดียวจ้ะไอ้ตัวเสียจี้อ่ะตะมี้ไต่ตัวปัญญาสิเออไส้ฉะลงมุวิสาละจ้ะว่าเออญาติบาดิอกุฏะไต่ต่อได้หยอกจ้ะ เออนั่นแหละลงมาตะญะนี่เนี่ยต้อมุนี่เนี่ยตุ้ยတော့ต้อมุนี่ก็ดีวะดีอ่ะญะเนี่ยปิดตาเว้ยเออญะเนี่ยปิดတော့ต้อมุนี่อกงโนอดงยุงนี่ล่ะเว้ยนอกญะกูบัวเออไอ้นี่ดีๆตะญะนี้เนี่ยต้อมุนตะญะนี้เนี่ยลงญะตุ้ยจ๋าล่ะเว้ยตัดติลงไหนมาเลยไอ้นี่ไอ้บาละแท้นโหดีด่าล่ะมิ้งมาละแท้นมาละแท้นมาด่าล่ะบาละมิ้งมาด่าไปอ่ะด่าไปหาเลยสรุป မင်းမကဒီတော်လုံးတမညာကြီးကိုကြိုက်နေတာနဲ့မို့လို့ဒါလို့တော်လုံးတမညာပဲအယုတ်ထဲအယုတ်လက်ပြီးတော့ခွဲလိုက်တယ်ဒါပေါ့တစ်ခုတစ်ယုတ်ကန်းဆိုတော့ဒါအဲတော်တော်လုံးတမညာကြီးကတယုတ်ဘက်ကနေပြီးတော့ဒါလှုပ်ပြီးတော့ခုတ်လိုက်တာယောက်ျားရင်းသေးပါရောဒီတော့ဒီမိမကမဆိုးဘူးလားမဆိုးဘူးနောက်ပြောကြတယ်အများကြီးရှိတယ်နှစ်ဝက်ခုလောက်တော့ပါပြီပြောကြတယ်အများကြီးဘုန်းကြီးကအများကြီးသိထားလို့လည်းပဲဒီလ
ตัวได้อยู่เล็ดดีๆเล็ดส่องทั่วไปတော့มาทีตะโกจิก็ย้วยทั่วอยู่ละแกอ่ะตะมี้เนี่ยไปซ่าตาเลยเอ่อเย็บบลาจาก็เลยลาบลาจาก็เลยไม่ติดกูตะเช็งจ้ะတော့ตะโกจิก็กูมิ้งมาตะเท้ตะมี้กูเปียวนี่นั่นมิ้งสีตั้วไปแล้วกูซวยอ่ะอ๋อไล่แกบาไม่เล่าเลยซ่าเลยอกุมิ้งอยู่แกเนาะเออกูนั่นมิ้งกูซวยอ่ะตัวได้ยงจีพี่แล้วเล่าเลยซ่าดิอยู่อชวยยันนี่ปาบาเลยตองตองจีจ้ะတော့อชวยยันนี่ทาแกไปแล้วตะโดดเดียว
ไม่เลวเลยซะได้อยู่ปุ๊โลขอล่ะอูมันเนี่ยด้วยล่ะแหละจุ๊ดตะโกลงไปนี่แหละอุษาเลวเลยซะแหละไปมาบ่เดี๋ยวไม่รู้จริงมึงอ่ะเลวเลยซะแหละลงขึ้นไม่ตายอ่ะมาเด้อดีเด้นตะโลส่วนจุ๊ดมันน่ะชิดลงอยู่ถ่าล่ะเว้ยกระโดดไม่อยากสิตองซ้อมมาเนาะตองซ้อมมาดีกระโดดไม่อยากสิโลสุบิ๊ดเอ่อตะเป็ดกะกระโดดไล่อะคู่ตะเป็ดกะปั๊บมาเลยแห่ไปแล้วกระโดดเนาะกูตองซ้อมเนี่ย ดิตะเป็ดสีเยอะได้อาการมากูกระโดดหันส่องพี่แล้วตะคาได้ต้องชาเลยครับเดี๋ยวตะกูจิด่าတော့บุญญะตะโบจะตะโบจิก็เลยไม่เตียะไล่ตามมาจีซ้ําบ่ตู้ยืนตกพี่တော့กูอยู่ท่าได้ไม่รู้ตะมีกูตู้ก็ตัดพี่တော့แล้วก็เลยซาได้อยู่ไม่รู้เลยบะหลอกเนี่ยยกมาได้ยกจ้าเลยยกจ้ามุ้ยๆတော့ไม่สูเนี่ยเดี๋ยวยกจ้าတော့ไม่ตึกก้าวน่ะไม่ตึกไม่ก้าวน่ะตะกะตะเทบ้าดิพี่ริสามาโหตลอดดอได้ขอ တော်တဲ့ဆိုပြီးတော့ပြည်သူ့ဇာမနဲ့ပြောပါပြည်သူ့ဇာမကလည်းတစ်သေးသားနဲ့ဆိုတော့လက်ဝက်လက်စားတွေဝုတ်ပြီးတော့သူကအကြလိုက်ပြောတော့ပြီးတော့သူ့ဘေးကိုနေနေသားသားအဲ့ဒီပြည်သူ့ဇာမကိုတတ်ပြီးတော့လက်ဝက်လက်စားတွေယူသွားကြတယ်တခိုးကြီးတဲ့တောင်ဆိုးဆုံးဆုံးမလားမသိဘူးဒီလိုယောက်ျားတွေလည်းမနေတယ်မနေတယ်ဒါကြောင့်မကားတွေကလင်္ကာဆရာတော်ကြီးကဒီမင်းမယောက်ျားလို့ဒီလိုဖိုင်နေပါနဲ
ตะยอมิ้นมาเนี่ยฮะอติเอเหลิมมาญาณปัญญาบุรุษุตะสิบุตึกดูเรยอกย้าเมียเยดิรูปตัตตะกันนาระตะพุทธบายอารมณ์สวดส่องเลยตึกสวดส่องเลยเดยอกย้าတွေကလည်းပဲမိမ္မာတွေရူပတ္တတကန္နာရတာဖွတ်တာပါယမှာယောက်ျားတွေရဲ့စိတ်ကိုအလုံးစွဲဆောင်နိုင်တယ်ဆိုတဲ့ဥစ္စာကိုနားလဲပြီးတော့တတိနဲ့နေကြရပါတယ်မိမ္မာတွေတလောက်ဆိုးရင်ပဲလို့ဘုန်းကြီးတို့ဖိညာအလုံးဘဝကတော့မိမ္မာတွေဖျားပြစ်တုံးကမိမ္မာတွေအပ
ပြောပြီးတော့ထွက်ဖို့ရန်ပြောလို့လို့မိမတွေပြစ်ကိုခေါ်ရတာပါတပါးပါအပြင်မိမတွေကအပြစ်တွေကြီးလို့လို့ဒီလိုတော့အဓိပ္ပာယ်မရပါဘူးဘာဖြစ်လို့လို့ဆိုတော့ဘုရားအလောင်းတော်ကြီးဒီမဟာဟန္တာဇတ်တော်မှာပြောတဲ့စကားကဘုန်းကြီးမပြောဘူးလေဓမ္မကြီးကမပြောဘူးဒါပေမဲ့မပြောလို့ဆိုတော့မိမတွေပြောက်တယ်လို့ထင်မှာဆိုလို့မပြောဘူးအဲ့ဒီမဟာဟန္တာဇတ်တော်မှာ ဖရာလောင်ကခင်လာကူးပန်းရဲ့မင်းအရှင်အာနန္ဒအလောင်းကသူ့မူကဆက်သူကြီးဖြစ်တယ်နောက်ဆုံးတော့တူတို့ဒီစအလိုကဒီခင်မာအဲရေကံဘိမဲ့တန်ကြီးလို့ဖန်ဆင်းပြီးတော့ရွှေနှင်းသားကိုဖန်းကျင်လို့အဲစီမံတဲ့အခါမှာနောက်ဆုံးခေါင်းကြီးတို့ဖရာအလောင်းရွှေနှင်းသားကရွှေရောင်တောက်နေတယ်သူ့မူကအလောင်းဆက်သူကြီးကလည်းရွှေရောင်တောက်နေတယ်အဲ့ဒီရွှေနှင်းသားနှစ်စီးကိုဒီဆန္ဒအမတ်က မိုးဆိုးအဖြစ်နဲ့ဖမ်းပါရောရပါရောဆိုပါတော့ပေါ့ရတော့မိတာကရွှေချင်းသာမင်းကိုမိတာဒီဖရာအလောင်းရွှေချင်းသာမင်းမိတယ်မယ်လို့အာနန္ဒာဆင်းအာနန္ဒာအလောင်းသူ့မူကဆက်သူကြီးကမခွာဘူးအဲ့ဒီတင်မိုးဆိုးကပြေးလာတဲ့အခါမှာသူ့မူကဆက်သူကြီးကရှေ့ကနေဝဲပြီးတော့အဲဘာလို့ဒီဖမ်းလာတော့အပန်းစားလို့ဆိုလို့ရှိရင်သူနဲ့ခုမိတယ် ဟင်းလာနဲ့အတူတူပါပဲကျုပ်ကိုတပ်ပါကျုပ်အသားစားပါအာအနာပါကပြပြီးတော့အဲငွေရအောင်လို့ဆိုလို့ရှိတယ်ကျုပ်ကတာပါလေကျုပ်ပဲဖမ်းသွားပါတော့ယခုမိနေတဲ့ဟင်းလာကတော့ဟင်းလာကိုယ်တော်ရဲ့မင်းပါဒီဟင်းလာကတော့လွတ်ပါလို့သူကမေတ္တာရခံတယ်ကြီးညိုလိုက်တာတဲ့ငါတို့ကလည်းအဆက်ပါတယ်မဟုတ်လားဆန္ဒအမှန်လောင်းတယ်ဒါနဲ့ဒီဖရာလောင်းကျွေးနေတာမင်းစီသွားပြီးတော့ကြောက်ခွင်းကိုတားလာလေးဖြုတ
ยุ่งเนาะไอ้โหอายุบ้าดิปัดเลยอายุดูดิปัดเลยอบ้าดิปัดเลยนอกจากยุ่งเนาะสิอายุปัดลงมาหมดเลยอ่าอาจารย์มีโซดาเตราไปกองเนี่ยอายุเอ่อจิ้วนี่แหละท่องนี้ท่องนี้สิมีเนาะไม่ก้าวบ่รู้สุบิ๊ดดิจิโลยัดไปเลยนึกบ่จิ้วเนาะเอ้อล่ะดิตาลาก็เลยชุบพี่แล้ว
ကိုကန်းစားပါမျက်ခင်းပေါ်မှာအသာကလေးချရေကလေးတွေယူပြီးတော့ဆုံးပြီးတော့မေတ္တာနဲ့မေတ္တာနဲ့မေတ္တာအပြည့်နဲ့ဆုံးအဲဆုံးပြီးတော့ဒီလိုဆုံးလိုက်တဲ့ဆိုရင်မဖျားအောင်ထောက်နိုင်တာဒီဝန်သာလိုက်တာဘုရားကဆက်ကူကြီးကလည်းဝန်သာလိုက်တာအဲမိုးဆိုးကလည်းဝန်သာလိုက်တာရှင်မင်းကဆုတော်လက်တော်ရမှန်သိရတာနဲ့မိုးဆိုးဘယ်တော့တတ်တည်ရှိလို့ဆိုတော့အဲဘာဖြစ်လို့ဖန်တာလို့ရှင်မင်းက มีเวลาเตียนนาจินโลชิมิงก็อพังไคโลพะยาละเดเอ่อคู่เราอะชินนบาซะลุงอะเนนเนี่ยเนี่ยนสิซะลุงเปลี่ยนไม่ได้หรอกที่นั้นผู้เบ็ดเป็นอยู่ซึมสิที่เปลี่ยนตัวต้องมีอ่ะบารมีเปลี่ยนไปนี่ตะโบจักนี่เปลี่ยนตัวที่เราต้องมุกะเสร็จตัวนี้ก็เนเนชาสิชิมิงชิมิงก็อพังไคโลสิเปลี่ยนตัวเลย เป็นเรียนสิเลยแม้ไม่ถั่วไส้ดูโดก็ชิมิงสิปู่บาพระอาจารย์ก็ดาแต่ตะบ้อไม่จ๋าไม่จ๋ามันไม่ยอมตุมุกะเนี่ยลွတ်หนีดิอ้าวไม่ถูกชิมิงสรว่าเสิกฉายาดูตัวอาจารย์ญาติเนี่ยเอ่อสะโพจองน่ะโดเห็นน่ะถ้าฉะละเสิกสู่ไม่แค่พูล่ะชิมิงสิไม่ไล่ชิมมาเนี่ยโอ้อะเป็ดนํามาโดเปล่าหลุยาได้ล่ะแม้ญาติได้ชิมิงโดเปล่ายามมาบ่โดพูล่ะพูลุสรว่า สังฆะอมะเอ่อมุโซกะเอ่อไส้ฤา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 ฤ
ที่ทั้งจิตเจตเฮ็ดมาโดดตรงเนี่ยอุชุเนี่ยเสียงเรียนลึกนี่แหละทุกข์ที่ไม่มากันนี่จะหยอดด้วยสิทธิ์อ้างเนี่ยอย่างละรู้สึกจริงมั้ยวะล่ะเฮ้ยเอาบ่ได้พระอาจารย์ตุกุมดรสามเนี่ยเตือนไว้ยังกูเห็นน่ะดูอีกเลยนะเฮ็ดมาดูนี่ช้อยังแล้วกูเพิ่นแท้เปล่าดิดูอีกเลยอ่ะสิทธิ์อ้างเนี่ยกูก็ตุกุตุตัดดีไล่ยังทุกข์เว้ยดูไม่หยอดเห็นเอ้าล่ะเปล่า เอกไกติมนุโตเสยานาหิดังปัญญาวโตมิวาที่ตลอดจี้เจเรโลกะจี้เนี่ยอกุยะผิดเนี่ยปุคคตะอุกะชิมิยะตะอุกะที่ไม่มากะเลอะด้วยสู้ยังวันเนี่ยนี่แหละเจ้าญาณนี่แหละรู้สู้ได้อุสาลูกจี้อยู่ก็ไม่ปิดละบ่รู้สู้ได้อธิบดีนู้นเนี่ยพอดิจี้เจเรปุคคตไม่ปิดละบ่รู้รู้เปล่า ย่อยลงเนี่ยมะกะไม่มาดิอเป็ดดิไม่ย่อล่ะมายาสีตามริสีสาตกรโกอุปัตตะโวคราสะปรณนาสีตาเอมิสุปาโตอุกะตโยไม่มาดิสุเรอุสาติแค่ตัวบาตัวนี้มาตัวมะทุติดันตัวบาดิโลดิเวแค่ตัวบาตัวมะทุ ปริยมายาอมตะญาณล่ะเว้ยโหเยตั้งละยะสุดแล้วอุษาอะยังมะเยยังป้องนี่แล้วมันแน่ซ้อๆสุรุษิเยจริงๆกูทินอ่ะดาไม่รู้ตะเกยเยจริงหมดป่ะอูเด้เยอะยังป้องนี่แหละตันละยะป่ะเด้ไม่มาเนี่ยตะโลเว้ยแหละอะทินตะญูเว้ย แต่แกอึ้งน่ะตะญูเว้ยเด้ที่ตะเมียน่ะแต่ตุบาเลยเด้ปริยมายาเนี่ยอมตะญาเด้ที่ตรุอะจองอยู่ไปแล้ววันนั้นเนี่ยอะไรเนี่ยอมตะปี้ได้เว้ยเด้ที่ตรุอะจองอยู่ไปแล้วโยคะเบี้ยเนี่ยชั่วกว่าอย่างนั้นอมตะญาล่ะเว้ยเด้แล้วจะไม่มาอยู่ดิแล้วอุษาเบี้ยไปแล้วล้นสมณียะบ่ปูเนี่ยอเป็ดดิเปล่าไปแล้วเจ๊งน่ะโหที่เจ๊งเนาะพะย่ะล่ะมาไม่ได้ปุ๊ล่ะแต่แกแล้วดูรู้นี่ เมื่อไหร่ที่เราที่อดีตนั่นแหละคือเตรียมพร้อมนี่ลูกเชื่อมีนะเชื่อมีสิยောက်ลงสิเตรียมพร้อมไม่ดีตัวตัวก็
ดิมุสุกะเปลี่ยนมาတော့လို့ဆိုတဲ့ဥစ္စာသူကရှာရှည်ပြီးတော့မပြောင်းနိုင်ရှင်းရှင်းစီပို့လေးပါလေးနဲ့ရှင်းရှင်းစီကတော့ချက်လိုက်ခိုင်းရင်ဘယ်နဲ့လုံမတော့ဒီကသူကသူ့ဒီဘန်းကွက်နေတာဒီကနေ့မလို့သူကဒေဟာနေနေပါလေးနဲ့တစ်ချိန်လုံးကသူကပဲသွားတော့ဆိုတော့သူနှင်းမှန်ပါလေးနဲ့ပြောနေတယ်လို့ငါပြောကြတယ်ဒါကခုမှဒီကနေ့မို့လို့ဒီဘန်းကွက်နေတာမင်းကဒေရရရတယ်ရံဟုတ်ဒီ อุเบญญาตังโกฏันติดุมระหะติมหาภูไตติโยนามาโลกังมีอุตตาปิสิตุงโหติติลูจีหลูก้องตัวกะอุเบญญาตังอติมาปิอะเดมาตุกามะเมมะหูต้องโหตุกูก็อเปดูดีเนติตงแกยะจิงกะอรหะติไถปะอันนี้ลูจีหลูก้องเนี่ยอติมาปิขะราเด้ติเมมะตาโซเดอุสสาหะอะลีนาโดมะหุบปะบูลูจีหลูก้องเนี่ยตะมะแม่ๆนูๆเสร็จสั่นเลยจะละบ้าเด้ ဒါကိုဘုရုကဲ့ရဲ့တိုက်တုံးမဟာဘုဒိဋ္ဌိယောနာမလောကံမိဥဒ္ဒပစ္စည်းတုံးဒီမဟာဘုဒ္ဓရဲ့အကြောင်းပြုပြီးတော့မိမ္မာကိုသင်ရှားနေတဲ့ပုဂ္ဂိုလ်တွေကကမ္ဘာတိစလုံးကသူတို့ကအရင်စပြီးတော့ဖြစ်ကြတယ်တဲ့ဒါကဘုရားအလုံးကယူဆနော်တိတိညံ့ညံ့ကတော့ယောက်ျားရဲ့အရင်စဖြစ်တယ်လို့ပြောပါတယ်ထားပါတော့လေခိတာပနိဟိတာတရားသူတတိတရားသူပရိဋ္ဌိတာ ခေတာကိုယ်နဲ့နှုတ်နဲ့မြူးမြူပြောပါရင်ကိုတရားသူတို့မိမ္မသားတို့အပေါ်၌ပဋိဌိတာတည်ကြလေကုန်၏မိမ္မတွေကမရှိဘဲနဲ့ယောက်ျားတွေကြီးနေပြီစမ်းတယ်ကမ္ဘာလောကကြီးထဲမှာယောက်ျားဆိုတဲ့တရားလေးကြီးနေပြီစမ်းတယ်မိမ္မတွေမရှိပါဘူးဆိုပါတော့တယ်ဒါလို့ဆိုရင်ခန္ဓာကိုယ်နဲ့စိတ်နဲ့ခန္ဓာကိုယ်နဲ့ရှင်ရှင်ပြပြနေစရာတော့မရှိဘူးတဲ့ယောက်ျားတွေကြီးနေပြီစမ်းတယ် မုန်းနေလည်းပဲအဲဒီလာမောလာနဲ့ချစ်ချစ်ခင်ခင်ပြောစရာလည်းမရှိဘူးတဲ့လောကကြီးတိတ်ချောက်တွေ့နေမှာတဲ့ဒီမိမ္မာတွေရှိလို့မို့စွန့်စွန့်ပြေပြေရှိတာမိမ္မာတွေမရှိလို့ရှင်လောကကြီးကြီးချောက်တွေ့ပြီးတော့အသက်မရှိဘူးလို့ပြောကြားတွေမနဲ့အေးရာကထဘာလို့ရမလဲဘာလို့ဆောင်ရှိပါဦးဒီဘယ်လဲအလောက်ကံရှိပါဦးတို့သမင်းစားလေးသူတဝန်းတကစားလို့သူတို့ခက်တာမှဟုတ်ပဲနဲ့ခုထထကြကြတက်တက်ကြကြနဲ့နေတဲ
ဒီလိုကဖမ်းနေတဲ့ဒါတွေသမီးတွေစားရတော့ကြပါပြီလို့ယောက်ျားတွေတက်တက်ကြွကြွနဲ့နေကြတာတဲ့မိမတွေဒါမရှိလို့ရှိရင်အိန္ဒိယတွေလည်းမရှိပါဘူးလည်းချက်ချက်တို့တွေကြောကြည့်ပါပဲဒီမိမတွေကြောင့်လောကကြီးဟာစူးစူးပြေးပြေးရှိတာဒီစိတ်ကိုအားဖြင့်ပြောပြောပါပါနေနေနာမိမတွေကြောင့်နှုတ်အားဖြင့်ပြောပြောပါပါယီလမောလာနေနေနာမိမတွေကြောင့် ဒီကုသိုလ်ကြောင့်ပါပါနဲ့ချမ်းသာတာဆွရှင်ပြရနေနေတဲ့ဥစ္စာမိမ့်မှတွေရှိလို့လောကကြီးမှာနေနေတဲ့ဥစ္စာအားလည်းတတိကာမဂုဏ်အပြင်ပျော်မြင်ခြင်းဒီတရားကုသိုလ်မိမ့်မှတွေအပေါ်နဲ့ပဋိသိတာဒီလေမိမ့်မှတွေရှိလို့စိတ်အားဖြင့်ပြောပြောပါပါနေနေတာဝိဇာတိတရားသူရူဟန်ဒီယတိတံတတ္တာပဇာရေယတိတံတတ္တာသံသရမမှန်စွာလောကြောင့်လမ်းကောင်းကိုပြ ဘုဒ္ဓမြတ်စွာလောင်းလျာညွန့်ခုပုဂ္ဂိုလ်မြတ်ပုဂ္ဂိုလ်ဒုတို့ဤဘိသာတိဘုဒ္ဓမြတ်စွာလောင်းလျာညွန့်ခုပုဂ္ဂိုလ်မြတ်ပုဂ္ဂိုလ်ဒုတို့ဤဘိသာတိအကြောင်းရင်းမှာပဋိသင်္ခါအခွင့်လျော်စွာအပွင့်ပေါ်လာကြလေကုန်၏ဒေသာတို့ဘုဒ္ဓမြတ်စွာလောင်းလျာညွန့်ခုပုဂ္ဂိုလ်မြတ်ပုဂ္ဂိုလ်ဒုတို့ဤဘိသာတိအကြောင်းရင်းမှာပဋိသင်္ခါအခွင့်လျော်စွာအပွင့်ပေါ်လာကြလေ
ไม่มาเดี๋ยวดาไม่ใช่หรอกสิเองพญาไม่ผิดบ่ฮู้เด้พญาผิดหรือบ่เตียรู้เตียมันเตียเสร็จเตียมันอยู่ที่จะยาดาเอริเตียเสร็จเตียมันบ่ข้อไหนเด้พญาอะลองด้วยดาเบ้มาผิดจาดุสุรุษิเองไม่มาด้วยยะวันใดแต่มาผิดจายาดาเด้ไม่มาด้วยดาไม่ใช่หรอกสิเองเนาะโลกันเปล่าเสียยาไม่ใช่เด้อะเพียงอัมรากะลุ่ยาลุ่ยจ้องเด้ไม่ผิดไหนเนาะบ่ฮู้โลข้อชะไล่ดาอู้ก็เสร็จด้วยจิมันเล่มันดาเป้กูละแต่ไม่ลุ่ยดอกอู้เอ้าจังก
ဒီမြန်မာရှိတာပဲဒါဗုဒ္ဓမြတ်စွာကလေမိမာတွေအထင်မသေးပါဘူးအထင်မသေးရင်နာမကဘူးမိမာတွေကပါရမီဖြစ်ပဲသဘောမျိုးနဲ့အမရာဒေဝီတို့ဘဝတုံးဒီမဟာဗရာဂိုးတော်တိုင်းဖြတ်ပြီးတော့ရှာတာ
อมราเทวีเนี่ยนั่นด้วยได้อาการจ้ะตูยเยยกอศีลโหเนี่ยเมียนเลยตูยเนี่ยปุ้งปังนั่นๆโหเนี่ยตัวจ้ะเอ้ออมราเทวีก็ตูเวยาวสีมันแก่ดิอมราเทวีอ่ะกูนี่จ้ะมโหตระถั่วปี้ดอกดิเนี่ยแหละโหตีนเทวีก็ไม่มากูตูก็แก่มโหตระถั่วปี้ดิอมราเทวีก็งาတော့ยาวอยู่มาပဲလို့ဆိုပြီးတော့အဲတင်းကအမကြီးကအမราเทวีကလူပြိုလှဲ့ ดูยังบ่บ่ดูโอ้ยนี่ลูกโอ้บ่ดูโอ้แห่เด้อดูโอ้แห่เด้ออมราเทวีอ่ะก้าวมาพี่เนี่ยไปสิลาบากูนอกดีเทวินทร์โตกามินทร์โตอติธิลาจ้ะก้าวมาพี่ดิตะงายีสีหลอกปาพี่แล้วญะไฉ่น่ะเว้ยเลี้ยวตะลงไฉ่พี่แล้วกูดิเยดื้นกูไอ้มันกูแล้วเยดื้นสิอ่ะเลยไอ้แต่บ่สินนี่แท้ไอ้นี่บ่ก็ว่าดิปัญญาดิพุ่ง ยีโจ้ไข่เนี่ยยีโจ้ไข่โหลดิปัญญาฤดูบะพี่ฉะเลยนะสุบิ๊ดปัญญาฤดูแล้วเบิกอ่ะซั่วเลยโหลดิเลยก็ฤดูอยากเอาปัญญาฤดูหลุดออกไปเนี่ยลาพี่ตินกะอมักอ่ะดูတော့มโหตระไม่สิต้องอ่ฉ่องไว้ให้เลยสุบิ๊ดหล่าไล่นี่โหนี่พี่เราสึกษาสนิปล่อยอ่ะบ่ยิงมุชุบ่าอ๋อยิงมุชุบ่าเปียวๆป้าๆนี่อ่ะก็มาเอ๊ะบ่ได้สุบิ๊ดก็น่ะอยู่ด้วยหมดตั้วไปแล้วยิงมุชุได้ ปัญญานี่สวดฉะไล่ได้ออกจักบ่าจะไม่เส้นเลยวันนี้มากูไม่ได้นะกูออกแล้วไม่ออกหรอกกูตัวเป็นแน่มาไม่ด้วยหรอกเนาะเทวินทร์น่ะล่ะดิไตฉะไม่รู้หรอกโชคเว้ยมาดิเดียวนี่ดิบ่ติยะบ่กูตัวบ่าดอกล่ะเลี้ยวกันเลยช่วยปี้ได้อย่างนี้ดิแท้มาดิไอ้มอตระปี้ย่าล่ะก็แล้วเป็นตรุบุ้งได้ก็ปี้ย่าล่ะอาชีพไม่เนี่ยจีซังคู่ အရှင်မြတ်တန်လျက်လည်းမရှိဘူးဘောင်းတော်လည်းမရှိဘူးဒါတွေမဟုတ်တာကသူရှင်မင်းဖြစ်ဖို့ကြံစည်နေတဲ့ဥစ္စာတို့သူတို့ပဲပြောတာသူတို့ပဲပြောပြီးတော့ဒီပစ္စည်းတွေကိုဒီတန်လျက်တို့ဘာလို့မဟုတ်တာအိမ်ရောက်အောင်ဟာအဲသူတို့အိမ်ကကျုံမတွေကိုဈေးရောင်းလို့အယောင်ခိုက်ပြီးတော့ထားတာဒီဟိုကလည်းအမရာကလည်းအဲ့ဒီတွေကအကြောင်းတော့ရှိတယ်ဆိုပြီးတော့စာနဲ့ရေးပြီးတော့ဘယ်နှစ်ပဲရက်ကဘယ
ဒီလိုမျိုးပဲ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 
ลาปูละมาเลยยังเอ๊ะแล้วอบรมมาทําดีเนี่ยอมัจจีเลยอ่ะมันแน่จ้ะတော့ตื้นบ่ก็เสร็จตื้นแล้วตื้นปริตติอาจารย์เนี่ยบ่จောက်เสียสิတော့อมัจจีนี่กองนี่เยโจไข่กองนี่เยโจกันพี่တော့ဖြာแน่เล็ดပြီးတော့ဖြာလေးတဲ့ယူယူပြီးတော့ခုနကသူတို့ลาปูထားတဲ့ဒီတမ်းရက်တို့ဘာတို့ဘာတို့အကုန်လို့ယူလာပြီးတော့တတ်တိဘလောက်ကောင်းတာရှင်မျက်စီသွားတာပဲဖြာလေးကြီးနဲ့ဖြာလေးကြီးမင်းလေးနဲ့ အရှင်မြတ်မြောက်ကြီးလေးတော်ဆက်ခြင်းလို့ပါခင်ဗျာအရှင်မြတ်မြတ်ကအဲကျွန်မရဲ့ယောက်ျားကိုပုံမှန်နိုင်မယ်လို့ဆိုတယ်ဟောဒီတန်လျက်ဟာဘု து အိမ်ကပါဘယ်နေ့ဘယ်ရက်ကလာရောက်ပါလဲဘုံတော်ကဘု து အိမ်ကပါဘယ်နေ့ဘယ်ရက်ကလာပြီးတော့ရောက်ပါလဲဆိုတော့လက်မှတ်တင်တဲ့အကုန်လုံးလက်မှတ်ထိုးခိုက်လိုက်တယ်လက်မှတ်တင်တဲ့အကုန်လုံးတို့ပြီးတော့ရှင်မင်းကိုပြအဲ့ဒီခုနကမြောက်ကြ
အမရာနဲ့အပြစ်မတင်နိုင်ဘူးသူတမင်းကြီးတွေလည်းသူဘယ်နှမမပြောနိုင်ဘူးတလုံးနဲ့နေရာကနောက်တော့မဟုတ်တာပြန်ရောက်လာရတာပါပဲကြီးစမ်းဒီအမရာဒီဦးကြီးကဘယ်လောက်ဒီပါရမီဖြစ်ပဲဒါကြောင့်ဒီဘုရားမြတ်စွာကတော့အထင်မသေးဘူးဘုရားမြတ်စွာအလောင်းတော်ဘဝတုန်းကအထင်မသေးဘူးအမရာတို့အဲဂိန္ဓရီတို့မတ်တိမီရရဲ့ပါရမီဖြစ်ပဲလိုက်လာဖို့ပဲတော့တယ်လိုက်လာဖို့နေတတော်ကပြောခဲ့ပြီလေ အဲ့လိုပဲမိမ့်မမြတ်တွေတန်ဘူလာဒေဝီတို့ဒါဘုရားအလောင်းကျတော်ရာအလောင်းမဟုတ်ဘူးတန်ဘူလာဒေဝီကဟိုဒီမန္တိကမိဘရာအလောင်းအဲ့လိုမိမ့်မမြတ်တွေရောက်ကြတွေကိုကဲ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 ပြီးတော့လာခဲ့ကြတယ်။ဒါကြောင့်မို့လို့ဘုန်းကြီးတို့ဘုဒ္ဓမြတ်စွာကဘုရားဖြစ်တဲ့ဘဝမှာဟိုမိမ့်မတွေအပြစ်ဟောတာကတော့ယဟန်နေကြီးပြီးတော့နေတဲ့အချိန်မို့လို့ဟောတာပါ။ဒီနေရာမှာမိမ့်မတွေရဲ့လို့သိကြအပြစ
Chimia, Bido, Sansa, Bido, Bilobella, Gabare, Dajamulu, Mimaria,
ကိုယ်ကိုယ်ကိုမသိကြနဲ့အဲကိုယ်ကိုယ်ကိုတတ်တည်ရှိရှိနဲ့ဘုရောတော့ဖြစ်အောင်စောင့်ရှောက်ကြကိုယ်ကိုယ်ကိုထိမ့်သိညာအဲဘုဒ္ဓတန်ညာပညာရှိအောင်ကြိုးစားကြအဲ့လိုဆိုလို့ရှိရင်ထိုးလည်းပဲတရားတရားရနိုင်တာပဲဒုလည်းကြောင့်နှောင်းဝင်နေတာပဲလို့အဲ့လိုသဘောထားပြီးတော့ကိုယ်ကိုယ်ကိုစိတ်ထက်ထက်တန်တန်နဲ့အဲ့လိုထိမ့်မိကြပါပြီးတော့ခုအဲမင်းမသားတွေအတွက်ကြောင့် ဆီဝါရေးရေးရှားရတဲ့ဒုက္ခရေးများတဲ့အဖောက်ပြန်ပြန်မြင်များတဲ့ယခုလောကမှာလည်းတွေ့နေရတယ်ဒါကြောင့်မို့လို့ခွန်ကြီးတို့ကလေမိမာတွေကိုအဲနှစ်သက်စိတ်မလောက်အရေးစက်စိတ်မလောက်စိုက်ပြီးမယ်လို့တစ်ဖက်ကလည်းပဲကာမဂုဏ်ရဲ့အပြစ်ကိုတော့အပြစ်မြင်ထားကြပါဒါကမိမာအပြစ်မဟုတ်ဘူးမိမိတို့ရဲ့ကိလေသာတဏှာရာဂတွေရဲ့အပြစ်ဖြစ်တယ်အဲ့ဒီအပြစ်တွေကိုတော့အပြစ်မြင်ရအောင်လို့မို့ဘု
Gama Gondodi, Ati Kingalupama, Ata Baga, Ati Sadadin, Kurna Maloya Nino, Ayosunin, Dula Legomi, Bahu Doga Miado Doga Shijagomi, Bahu Bayada Miado Bimbangam Shijalegomi, Gama Logi Ayon Gama Gondodi, Abba Tada, Aninga Taya, where Shijalegomi, Bahu Doga Miado Doga Shijalegomi, ကာမဂုဏ်နေမသားရဘူးလို့တော့မဆိုလို့ပါဘူးတာယာတာကနည်းနည်းကလေးတဲ့ဒုက္ခတွေကသိညာတယ်ကြည့်စမ်းတဲ့အိမ်လုံးတဲ့အိမ်လုံးဟာယခုဆိုလို့ရှိရင်နှစ်ယောက်လုံးအလုပ်လုပ်ရတဲ့ဥစ္စာဘာအတွက်လို့ကာမဂုဏ်အတွက်ကြောင့်အလုပ်တွေလုပ်နေရတာတော့တာယာကြရမရှိဘူးမဟုတ်ဘူးနည်းနည်းကလေးတဲ့ဒုက္ခတွေကတော့အိမ်မတန်များတာပဲပင်မလိုက်တာယခုအဖန်စီလေးခံရတယ်ဘာလဲဆိုတဲ့ဥစ္စာတွေကဒီကာမဂု
ตาเนี่ยดูรู้สึกว่าอัตถิกิงกะลุปมาอตามกะอหิหะตะเนี่ยคุ้นน่ะไม่รู้อย่างไหนก็อายุสุเนี่ยอุปมาดูยะเลยก็มีเออนัวตัดเนี่ยญาติก็ดิอตาริก็อกงงขวาไปแล้วอายุหลุเป็ดไปเอ้ยอายุหลุคุ้นน่ะกะเลิกะญาติคุ้นน่ะเลยอ่ะวุ้นตาไปแล้วตะแกเด้ตัวเนี่ยเอ้ยเจ๊กๆๆๆไปแล้วดูซ้าไปเลย ตู่ตัวไปแล้วดิอายุดิแห่ดิตัวนี้เนี่ยตัวดาอยู่ว่าอยู่ก็ไม่อยู่ตรงนี้มั้ยอายุดิแห่ดิสรุปอยู่แล้วไม่อยากกูไปดิแล้วนี่ล่ะเว้ยกามกุมญาติรู้ป่ะเว้ยคุ้นน่ะไม่ค่อยเห็นไหนแหละอายุสุรู้ป่ะเว้ยตายาญาติญาติเนี่ยแน่ๆเลยคุ้นน่ะหาเลยคุ้นน่ะอายุก็แค่ปิ๊ดแล้วนี่แหละอุตส่าห์ตายาญาติก็แน่ๆเลยดุขะไม่ไล่ตาเอ้ยกามกุมอายุนี่ก็แล้วเว้ย ตู่โหจิเนี่ยแหละตู่โหจิเนี่ยแหละตั้งขณะนี้ไปแล้วหลุดอย่างเงี้ยหลุดดีกันยะเลยทุกข์ก็ดีกันยะเลยไอ้ดอกทุกข์เนี่ยตายาญาติเนี่ยไม่กล้ามีบ่กูคนน่ะก็คุยเลยไก่แค่ปิ๊ดเนี่ยได้ทุกข์เนี่ยตายาญาติอย่างนั้นเนี่ยมันดีๆไม่กล้ามีบ่กูคุยเลยมันเป็นมันไม่รู้บ่เว้ยกามาโลกิยายุงกามกุณโตติมันตะเปตุปมาจีญะบ่งดินตะกองยะเลไว้อ๋อเฮ็ดดิ อตาเตอุปมาจุฬาเลกุงนี้ปะหุตุกังญาโลทุกขะสิเลกุงนี้อัปปาตาดานี้ไงตาตายะเวสิยะกุงนี้ดิอตาเตกะนี้อตาเตกะนี้ยะจิโดงล่ะทั่วตุตัวนอกต่อผู้จีเนี่ยไล่ขับไปดินี่อตาเตไม่ส่งมาเนี่ยดีจีกูโหกะไล่ดีกะไล่โหกะไล่ดีกะไล่โหกะทั่วดีกะทั่วนอกต่อดิอตาเตเนี่ยส่งไล่แล้วดีจีเนี่ยลบตัว เอมรุเบ้กามกุงนี่แสดงว่าดิยะจังไม่มาอายุเนี่ยไม่กล้ารู้ชีวะอุตสาหะนี่บาดิบาอกุโนปิสิองค์ษาเนี่ยกามกุงนี่ญาเลนๆเบิกะเนี้ยพี่တော့โหจี้ดิไว้ทั่วทั่วทั่วดิเนี่ยเอ้คู่เบ้มึงก็โลจินดีก็โลจินปิสิเนเนสิลาได้สรุปสิเอ้อดูกามกุงนี่ดาดิอตาติเนี่ยเด็ดตุ๋เด้เอ้สรอยี้ตะบ้าล่ะเอ้สรอกะลี้ ตะบ้านเนี่ยตะบ้านมันเตะจ้ะตะบ้านเนี่ยมันตะมันเตะเหรอเสียเราจี้ก็เบลออุปมาเปล่าเลยสรุปคุยโอ้สุกะนี่อย่าดุ๊กนะเหรอกูว่าดีเดี๋ยวลุกไปอย่าตัวกูว่าดีดีก็ลุกแต่ไม่ไก่บ่กูเด้อโอ้สุก็ลุกะซ่านี่จ้ะโอ้สุอย่าดุ๊กนะเหรอลุกะซ่านี่จ้ะคุยคุยจริงยังไม่ผิดบ่กูลุกะซ่านี่จ้ะนอกต่ออตาติกะนี่อย่าเหรอคุยจริงเฮ้ย Lukasan itu, hey, kule, pengundi juga,
ဒီမပြောတာတော့ပြည့်စုံတယ်တပါးတပါးပြုံးလို့ရှိရင်လည်းချစ်ချစ်ခင်ခင်လူကစားနေတာခုဒီတရားတွေကမှအကောင်းဆုံးနဲ့ကြောင်းနဲ့ကံနဲ့ဆိုတော့တို့အသားတွေရတာလေရံဖြစ်တင်ရပြီတဲ့ဘုန်းကြီးတွေရံဖြစ်ကုန်ရပြီဘုန်းကြီးတောင်ဒီဥပမာပြောနေတဲ့ဥစ္စာလူဆိုတာတော့ဘာပြောတော့ကောင်းတော့မလဲအာဆိုရမျိုးတွေစောစောတုန်းကတော့ချစ်ချစ်ခင်ခင်မအမွေကြတော့ရံဖြစ်ကုန်ပြီရံဖြစ်ကုန်ပြီဒါကြောင့
ကာမလောကီအာယုံကာမဂုဏ်တို့သည်တိနောကူပမာလေးတင်လေးဆောင်လက်တိလောင်သည်တောင်မြင်မိရှုနေသူလာလေးကုန်၏ဟိုလေးတင်မှာမြတ်မုံမြတ်မိရှုကြိုင်ပြီးတော့သွားတာမိတော့ကတောက်ရဲ့နောက်တော့ဒီမိရှုမြတ်မိရှုကြီးကြိုင်ပြီးတော့သွားတဲ့ဥစ္စာနောက်ဆုံးကြတော့ကိုကလေနဲ့မိမိကိုပြန်ပြန်ပြီးတော့လက်လောင်တာပဲ ไอ้กามกุงนี่ถ้าแลตะลุบาเวสีวะองค์สาเนี่ยบาเนี่ยกูเปลี่ยนๆไปแล้วแต่ลောင်เนี่ยแต่ดิสีวะองค์สาเนี่ยกามาโลกิอายุงกามกุงโตติตุเตนกุปะมาซ้ายะหยองๆวะยะหยองๆนัตติซองติตั้งกองไอ้แม่เนี่ยอลาดูยะเลยกุงอีกามกุงนี่ซื้อแล้วอุษาซ้าแล้วขณะนี้ซ้ายะแล้วรู้ป่ะพี่รอกูวะยะแล้วขณะนี้บาพี่รอพี่รอดิขณะนี้ตายะไล่ตา ပြီးတော့လည်းအိမ်မက်လိုပါပဲတဲ့ကာမဂုဏ်တယောက်အတူတူခံစားကြတယ်ခဏကလေးတော့သာယာတာပါပဲတဲ့ပြီးတော့လည်းပြီးကြရောအိမ်မက်မက်လိုပဲရှိပါတယ်ကာမလောကီအာယုံကာမဂုဏ်တို့သည်ရာစီတကူပမာငှားရယူငင်ပွဲသဘင်၌ဝှစင်ကနသုံးဆွဲရသောဝဆတန်ဇာနှင့်သူလှလေကုန်၏ဟိုပွဲတိုင်ခန္ဓာသွားကြရှိလို့သူများစီကငှားဘူးတွားလို့တော့တာယာပါတယ်ငါဘယ်လောက်လှ ဘုရားကြီးငှားစီငါဘယ်လောက်ကောင်းတယ်ဘယ်လောက်ကြီးကျယ်တယ်အဲ့ဒီဝဲလန်းတဲ့ပင်အသွမ်းငှားဝဲရတဲ့ပစ္စည်းများလို့ပါပဲတဲ့လောကီအာယုံကာမဂုဏ်တွေဟာခဏကလေးခဏကလေးပြီးတော့လည်းဘာမှမဟုတ်ပါဘူးခုနကငှားဝတ်တဲ့ပစ္စည်းတွေပြန်ပေးလိုက်ရတာကိုဟာတာတာကြီးဖြစ်နေသလိုပါပဲကာမဂုဏ်တွေဟာလည်းပဲအဲ့ဒီအငှားဆင်ရတဲ့အဝတ်အစားနဲ့တဲတူပါတယ်ပြီးတော့လည်းဘာမှမဟုတ်ပါဘူ
ไอ้วัสสะสิ้นๆนี้ไม่ใต้ชูดาไม่ถูกตัวอ่ะกูก็ไม่เป็นเนี่ยเตยหายะนี่มาตัวดีตันโหสิมั้ยรู้สุดาตบบ่าเอาพี่รอโหดามะสวาป่วนเนาะมูลานรู้โหดามะสวาดีหูรอปู่กูก็บกดุบะนี่เตยตัดดีเนี่ยเยซูคริสต์รู้เตยอ่ะรอเด้อหรอกไอ้นี่เตยอ่ะมิมิรู้ตีรู้มิมิรู้ยะรู้ดาปกลอติปู่กูกาลีอุบานิเตยปิเสนะปกดุบะนี่เตยตัดดีเพียงปิเสยอเยซูคริสต์ดีฮอดดีขึ้นอีรู้ เออหลวงปู่ดำเนี่ยสวดกับปฐมปิสิเนี่ยพอดอกูบาเดถ้าอย่างมิมิโดปฐมเตยานายะอะเทศิมิมิชาจาติพี่รอปฐมเตยานี่เลยอ๋อมิมิสิทธิ์ก็มิมิอยู่เปลี่ยนไปยะโดยสิเอมตะอโคตันเนี่ยบวชจีก็มิมิโดยะนี่พี่โดวุฒาเสียဖြစ်ပါလိမ့်မယ်นานะปะการะฐานานิโพธิฏาเนตมุนีนาอนันตเนยปาฏานะวุฒิอนันตโกสรังอิทธาอิอนันตเนย ตมันตปะตังยัญญะเยรณาเดธนาโรจีไนมุนีนามุนีทุฏฐิพยาสินีนานะปะการะฐานานิเตตุอารัมมณะสาติญาญะอะจังเตยะโรโกโพธิฏานิตัพเพญญุตาญันโตตาภิญอุสวาจะนะปิริมะลิยญะละเวเนปิริโรมุเกเลติอนันตโกสรังอะสงมะชิกุงอังติติญันโตอิงาจะสายะผิดโตมุโตตังอนันตเนยปัฏฐานัง ญาณหลวงพ่อเยนิสงจวยตาจี้เจญิ่มหมอโทปะทังเดธนาโรจีโหวุนเดตะตะตะคาจุงเวซวาภิญยุงลาภิไกอุภิญตะยวยเนชัยลาซวาสีโคกระโดบาอิพะยา